মাছি বইলে হবে দেখিবি দুষ্ট দেখিবি কাটিষ্ট যদি পাওয়া আছি তাহলে চল নচেত ফোন করে সেবু করবে কেন কেউ বলে রক্ষা করি পারিবে না নজানু কি জমাপুর ঠারু বাড়ি নজানু কি ব্রহ্মপুর ঠাকুরবাড়ি নজানু কি জমাপুর ঠারু বাড়ি নজানু কি ব্রহ্মপুর ঠাকুরবাড়ি বলে পশু অচুতর শির কাটিবাই বড় বধু অতুলর তীর কাটিবাই বলে পশু অচু শির কাটি নেবি মুহি বড় বধু অতুলীর কাটিলে বিমুখী জানি বহু এ হচ্ছে জমাপুর যদি এ গণনা বসেছু এতে কেহু বলে রক্ষা করি পারব নিশ্চয় করো এ ফোন করে শুরু করবি ছিল প্রাণে আশা ଥିଲେ তোর যাওরে পড়াই থাকলে তোর যাওরে পড়াই প্রাণে আশা ଥିଲେ তোর যাওরে পড়াই এই জানি খকে তোর শির কাটিবাই কଣ କହୁଛୁ ଯଦି ପ୍ରୟାସ ଅଛି ତାହେଲେ ଏଇ ପାତାଳ ଭୂମିରୁ ଶୀଘ୍ର ବିଦାୟ ଯଦି ନ ନେବୁ ଏଇ ଖଡ଼ଗରେ ତୋର ଶିରକୁ କରିବି ଅପେକ୍ଷା କରିଲେ ଦୁଷ୍ଟ ଦେଖିବି କିଏ କାହାର ପ୍ରାଣ ନେଉଛି କ୍ରୋଧରେ ପ୍ରହାର କଲା ଖଡ଼ଗ ବୁଲାଇ କ୍ରୋଧରେ ପ୍ରହାର କଲା ଖଡ଼ଗ ବୁଲାଇ କିଳେ ମାତ୍ର ଭେଦିଲା ବଜ୍ରତାର ଦେଇ ଆୟୁଧ ବାଜି ନ ଦମୁ ହେଲା ସତେ ଚୁରା ଆୟୁଧ ବାଜି ନ ଦମୁ ହେଲା ସତେ ଚୁରା ପୁଅ ପିଟିଲା ଯେ ନେଇ ଗଲା ଯେ ମୁଦଗର ପୁଅ ପିଟିଲା ଯେ ନେଇ ଗଲା ଯେ ମୁଦଗର କୁଶଳତା ମନ କେତେ ଆଣଇ ଓପାରି କୁଶଳତା ମନ କେତେ ଆଣଇ ଓପାରି ବଚନ ପାରି ମୁଁ ଉପରେ କଞ୍ଚାରି କୁଶଳତା ମନ କେତେ ଆଣଇ ଓପାରି ବଚନ ପାରି ମୁଁ ଉପରେ କଚାରି ଯାକୁ ବଜ୍ର ମାରି ନ ପାରେ ମୋ ଭଗବାନ ଯାକୁ ବଜ୍ର ମାରି ନ ପାରେ ମୋ ଭଗବାନ ତାର ଏ ଭୂଷ ଛାର କି କରିବ ତାର ଏ ଭୂଷ ଛାର କି କରିବ ଯଦି ପ୍ରହାରିଲେ ଜନ୍ମେ ଗଦଇ ଭୁଜଙ୍ଗ ଯଦି ପ୍ରହାରିଲେ ଜନ୍ମେ ଗଦଇ ଭୁଜଙ୍ଗ ସେହିପରି ଗତିଧାମେ ପବନ ଆତ୍ମଜା ଶିରାଏ ପିଟନ୍ତେ ଆନ୍ତେ ପବନ ନନ୍ଦନ ଶିରାଏ ପିଟନ୍ତେ ଆନ୍ତେ ପବନ ନନ୍ଦନ କେଦଲା କଚୁମ୍ବା ମକର ଧ୍ୱଜର ମୁଖେ ଦେଲା କଚୁମ୍ବର ମକର ଧ୍ୱଜର ମୁଖେ ଦେଲା କଚୁମ୍ବା ମକର ଧ୍ୱଜର ମୁଖେ ଦେଲା କଚୁମ୍ବର ତୁମେ ଧରା ଧରି ହୋଇ ଗଲେ ମାଲ ଯୁଦ୍ଧ ଗୋଏନ୍ଦରା ଧରି ରହି କଲେ ମାଲ ଯୁଦ୍ଧ ତୁମେ ଧରା ଧରି ହୋଇ ଗଲେ ମାଲ ଯୁଦ୍ଧ ଗୋଏନ୍ଦରା ଧରି ରହି କଲେ ମାଲ ଯୁଦ୍ଧ ଆୟୁଧ ଦେଖିନ ଜାଣେ ସକଳ ବିବୁଧ କୌତୁକ ଦେଖିଲେ ଶୂନ୍ୟ ସକଳ